闺女的话不给人们来加烂啊。哎，哎，你爬路呢了哈？这都来家呢，他们瞄你啊哩，我来过你啊，便宜你来边上，俺老没去。你啊嘞，俺嘞来就拿包路，哎没没一样少年了，没有嘿。一吧一吧。你啊嘞，听你啊，是伢伢娃嘞哈。是伢伢了，俺爬路。爸妈没来呢嘿，自家别别哟，自家别别哟。伊哩，俺嘞自家表姐侬，你又过来点哩？哎喽，自家还没表喽，表呢哩？俺嘞怕表喽喽。伊吧？表表表在啥？表还没交伢到你，我一点没做。哦，啊，表还没你到屋喽。嗯，你表还没你到，是不是年年头来点喽？哦，不都嘛没年头包哈？俺这边我多表，六六六没喽，俺你又可比大没？哦，你啊嘞？ดูอย่างมันแล้วลูกเสียเดี๋ยวลูกมีอะไรเราฮะจะเป็นต้องไปพักที่สระลูกลูกมาลูกนี่ไม่ใช่หน้าจีเดียงานรู้อยู่อามาลูกสาวล่ะนี่บ้านนี่เลยตัวมีอะไรเพื่อนไอ้ช่วยอยู่จะไม่ไปดูไม่ลูกบุรีอันนี้บุชูตะกุกุเนี่ยลูกด่าเรามาสาวเนี่ยอยู่ไหนไหนยุ่งกันเนี่ยอะไรฮะไอ้จังอาจจะเป็นต้องตัวเดียววิชาไม่รู้ตัวเราบุนี่พี่ว่าอะไรเขาไปเลยนี่บอกนี่จะเป็นตัวพี่แล้วลงมาสอพันนี่นี่เราจะมาละเนื้อซุ่มลิงอันนี่บอกทุนอยู่ยาเอ้ลิงอันนี่จริงยาลงมานี่เปียนลามาตีใจอะไรเปียนลามาบ่หันเนี่ยเลยไม่เปียนลาลุงอาบาลุ่มนี่เปียนมันลุ่มฮะพี่อุ้ยพี่มาบ่เฮ้ฮะเปียนมันอะไรเนี่ยนี่อ่ะเป็นไอ้ผีผีอ่ะมาดูนี่แม่สินะจีเลยดูอยู่อาชีพกาลาซาริกงลัวฮอเนจอทับไปเลอะๆได้ลัวๆอยู่ว่าจะไปเลอะๆได้ลัวๆฮอทางงานจะตั๋วได้ลัวๆอะคูนี่มาญี่ปุ่นตั๋วတော့มั้ยဆိုရှိတယ်မှာနင်တယောက်ကျန်တော့လीกาลาดานင်น่ะခုလုတ်ตั๋วလုံးมั้ยဆိုတော့ငါผีผีมาจิ้งติบောက်เว้ยฮะငါတော့အဟုတ်မှတ်လို့ငါထောင်မပူနဲ့เนาะငါငါနှစ်လုံးလုံးအလုတ်လုတ်ပြီးနင့်စီကိုပြန်လာမှာเนาะပါလာတဲ့ပတ်စံနေနဲ့နင့်ကိုလीကြည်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 မင်္ဂလာဆောင်ပါเนาะနေမေကိုလည်းပြောလိုက်ပူနဲ့မပူနဲ့ငါပြန်လာမှာနေကိုမရရအောင်လာပြီးကြည့်ဦးမှာနေတိကြရယ်เนาะဟောတိကြပါလေဟာနေရလေအဲ့ဆိုလည်းငါစောက်မယ်เนาะအေးအဲ့ဒါနေကိုငါခွင့်ပြုချက်တောင်းတာဒီနေ့ခေါ်ပြီးတော့ဩနေကခွင့်ပြုပြီဆိုတော့ငါတို့ရွာသားတွေနဲ့တူတူဂျပန်ကိုလက်စားချေလို့ရပြီပေါ့ကွာဟင်နေကဘာကိစ္စဂျပန်တော့ဗီလက်စားတော့ချင်မှာဩนี่แม่สินะจีดิงารู้บัวไปเพียงน้องอ่ะญี่ปุ่นเนี่ยงารู้ยัวเดียววินได้มุล่ะอื้อนี่ห่มเลยเอ้อะคู่งารู้ยัวตาดิอกโนญี่ปุ่นเปลี่ยนวินมีเลซ่าฉิมาตายหมดฉันก็ตั้วแล้วมั้ยเนาะเอ้บากว่าตั้วตริลาตริเนี่ยนี่บ่ฉันไม่ชื่อไอ้ฉิมาทุ่ยหนูเลยပိုင်းမို့စောင့်ရှောက်ပြီးပါအောင်ဗျာစိတ်ချစမ်းပါတာကြီးရာငါတို့တွေကတရားရဲသားချင်းတွေပဲနောက်ပြီးတော့မင်းတို့ထွေးညိုတော့ဆိုတာငါရှိမှနဲ့ကြီးလာတဲ့ကလေးတွေပဲမလားပိုင်းမှာစောင့်ရှောက်ရမယ့်တာဝန်ရှိတာပေါ့ကွယ်ထွေးညိုကတော့မလာတော့နဲ့တူပါလေဗျာကျွန်တော်လေးထွေးညိုနှုတ်ဆက်သွားတယ်လို့ပြောပြီးပါသူမှလည်းသူမိဘတွေကသဘောမတူတာတစ်ဖက်နဲ့ဆိုလာရမလွယ်ဘူးနဲ့တူပါတယ်ကွာဟောပြောရဆိုရင်ဟိုမှာမင်းရဲ့ထွေးညိုလေးလာပါပြီဗျာထွေးညိုငါလေနေမလာတော့ဘူးလို့တော့ထင်းနေတာဟာဟောလာမှာဘောဟဲ့အမိမလစ်သေးလို့ဟဲ့နေအမေရလဲလာဘယ်တော့မှမြလစ်မယ်မသိတော့ဘူးဟဲ့ငါအမေဘိုင်းကြီးဆက်လစ်ရမှာတော့ဟဲ့လစ်เสียလားအေးအေးပါဟာဟိုငါသွားတော့မယ်နော်ဟော
你看嘞，三不生，五不生，七生一把啦，多么说？钱啊，路么少你啊，哎着，俺明明生产没，送你这些下笔，明明生产没多少嘛，退休啊。一把哈，我要俺来这买几双呢？一把哈，好哩，俺们现在开嘛，俺有，俺们这地安了，你来，这边俺哩下笔把啦退休的。嗯，你用这地安呢？俺这边俺下笔呢，把山路弄黑。哦，俺。这边我多你的开嘛，我这边我要你的出来，你连这里要，这边阿里啥开呢吧？哦，这边我有面嘞，没啥子嘛哦。面嘞，啥来吧哈？面嘞。没啥子嘛，我送你嘛呗。哦，都谁抢到啥币来吧？的米耶，啥币吧？喏。啥币没？啥币没？他们这边我自己的，我你爱弄啥来么？哦，阿里这边我不我拉的拉来，罗币没哈？啥币币的呗？喏。币呀币呀。白木，春牛上下来呢？哎，谁家娃大？哎，这买几双呢？一把哈，你来几双哩？哦，没你龙，俺娘妈在洗的哈。哎，爸妈木。这个路，你这边要得开家路线哩？这边南岸就没哪样的路线，他帮你对下口呢？这边南岸就没哪条路，北面哪条？哦，湖面的，北面哪条？哦，看下路没地方呀。ကျောက်ပကြီးကားလေးနဲ့မိုးကုတ်လက်ဝဲရတနာတွေကိုမန္တလေးမြို့ခရစ်စတယ်ကွင်းမိုးကုတ်ဆိုဗီနာမှာရရှိနိုင်ပါတယ်ဖိဖို့ပေးအားဖြင့်ခရစ်စတယ်ကွင်းမိုးကုတ်ဆိုဗီနာဆိုပြီးရိုက်ရှာရလေရပါတယ်ခင်ဗျာပေးမက်ဆင်ဂျာတော့၎င်းဖုန်းနံပါတ်အားဖြင့်0546542469ကိုလည်းစုံစမ်းဆက်သွယ်မေးမြန်းပြီးတော့မှာယူနိုင်ပါတယ်ခင်ဗျာハ便らまぼ倍もあ。地弱そら、蝶へ雑地借住。無やめりびゃ。蝶ばかおいめぴぴ。蝶弱をろ蝶。便らまぼ倍もや。だね。倍も、まてていうの。え?ながばるてやまろんか。お、ほてろは。あぶらいに撇ろ。ルジーでとろめめてれそうろば。お。ပါကြီးမောတန်းတော့မှာတော့ရှိပါသေးတယ်ကွာလွလွနဲ့မသေးနိုင်ပါဘူးကွာตาเอ๊ยอ่ะဒါနဲ့ပါကြီးမို့ကျုပ်ကိုตาเอ๊ยလို့မခေါ်နဲ့ကျုပ်နာမည်ตาเอ๊ยမဟုတ်တော့ဟင်ဒါဆိုဘာလို့တော့ကွာဟာကျုပ်ဂျပန်ကနေပြန်လာပြီဆိုတော့ကျုပ်နာမည်မိုရီซาคิตาเอ๊ยဟေးမိုနာလီซาตาဟာဘာဒီပြောနေရတော့နဲ့မိုကာซาဟိုခင်ဗျားပြောရနဲ့ကျုပ်လွတ်ကျလာတဲ့နာမည်တော့မေ့သွားပါကြာဟိုထားလိုက်ပါတော့ဘာကြီးမုံညာဟိုကျုပ်ရဲ့ထွေးညိုလေးရောထွေးညိုငါအိမ်ထဲမှာရှိရလေကွာဟမ်ထွေးညိုကဘယ်နဲ့ဘာကြီးမုံအိမ်ထဲရောက်နေရတော့အေးမင်းရွာထွက်သွားပြီးတဲ့နောက်ပိုင်းမှာထွေးညိုရဲ့အမေဆုံးသွားရလေကွာအဲ့ဒါနဲ့ပဲဘာကြီးမုံကခေါ်ပြီးတော့စောင့်ရှောက်ထားရတာပေါ့ဩကျုပ်မတော်ရသေးတဲ့ရောက်ခမကြီးဆုံးသွားပြီ哦ပြန်လာလာချင်းဝမ်းတာတရင်ကိုကြားရပါပဲဟမ်ဟမ်အော်ဟုတ်ပါဘူးဟိုဝမ်းနှဲစရာစိတ်မကောင်းစရာပါဗျာလို့ကျွန်တော်ပြောတာပါဗျာဒါနဲ့ကျုပ်ရဲ့ထွေးညိုလေးကိုဘာကြီးမောင်ကစောင့်ရှောက်ထားပါဘုံနော်ဟုတ်တယ်ပါဟာမင်းကိုယ်တိုင်ပဲမတော်ခင်ကနေကထွေးညိုစောင့်ရှောက်ဖို့တစ်ဖွာဖွာမာခဲ့တာပဲလေဟာတော်သေးတာပါဘာကြီးမောင်ဟာကျွမ်းမာတာပိုင်းမုံမရှိကျုပ်ရဲ့ထွေးညိုလေးတယောက်ထဲနဲ့မျက်စိတငယ်နားတငယ်ဒုက္ခရောက်နေရှာမှာပိုင်းမုံကျုပ်လေးထွေးညိုတွေ့ကျင်လိုက်ပိုင်းမုံကထွေးကျင်ပိုင်းမုံခေါ်ပေးမယ်ထွေးညိုထွေးညိုဒီမှာဘသူရောက်နေလဲလာကြည့်ပါဦးထွေးညိုOh, oh, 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 oh,
ไอ้ทุ่นอยู่เนี่ยไปไปไปเยอะไปลูกพ่อเนี่ยลูกไปหมดกินซาพี่เดี๋ยวลูกเยอะละเว้ยเอ๊ะกินซาเท่าเดียวกินซาพี่เนี่ยเป็นเราใหญ่คนละล้านเชล่าเราดูชีวิตเนี่ยคนละล้านเชล่าเราชีวิตเท่าเดียวเฮ้ฮะไปหมดเอ๊ะทุ่นอยู่อ่ะกินซาพี่เนี่ยคนละล้านเชล่าชีวิตซูเท่าเดียวกว่าไปหมดอ่ะพี่อยู่กูไม่ไปอยู่ล่ะเปียขะเหมียเลยฮะตื่นเลยเส้นบ่ปูบาเนี่ยตาอีอ่ะชี้ละได้อย่างมวยรอมาบากว่าอุ้ยเอ๊ะชี้ละได้มวยรอมาซุรอเอาไปทุ่นอยู่เนี่ยไปหมดเลยอ่ะโหโหเด้อหัวโหเด้อหัวไปหมดเฮ้โหสร้างชอกตาเลื่อนๆตัวลูกบากว่าสร้างชอกตาเลื่อนๆตัว